መርሐባ ብኩም ወደለ ዲበ ህሌኩም ቃድር ሰላመትነ ትብጽሐኩም። መተቅብለት ተለፍዝዮን ኤርትርያ ዮም 20 ሰብተምበር 2025 ቱ። ከአዜ ሰዓት 8 ጋብእ ለናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ሌና። ከከማዩ ዲብ ርእስ አክባር እግል አስተብዴ። ዲብ ሙዴርየት ዐዲ ኳለ ወእንዳ ገርጊስ ወራታት ድሪስ ወአድረሶት እግል ልተረድ ተሀደጋ። ፈሀም ሕበር ሙደርሲን እግል ልጠወር ለአመመ ማሕበር ጎማት ዲብ አስመረ ገብአ። ዲብ ሙዴርየት ዐረዘ ከደማት ዓፍየት እት ልትጠወር ከም መጽአ ተሐበረ። ምን አክባር ካርጅ፣ እዳረት ርኢስ ዶናልድ ትራምፕ እግል እስራኤል ጽዋር እግል ተአዝበ ዲበ ስታት ከም በ ተሐበረ። ሕኩመት ሩስያ ምን እስቶንያ ለትቀደመት እተ ሸክወት ረፍደታ። ግብለት አፍሪቃ ወአሜሪካ ዲብ መዲነት ዋሽንግቶን ህድግ ትጃረት ወደያ። አርእስ አክባር ታብዖ ጸናሕኩም። ዲብ ተፋሲል አክባር እግል ንትዐዴ፣ መክተብ ተዕሊም ሙዴርየት ዐዲ ኳለ ዲብ ሰነት ተዕሊም 2024 2025 ዲብ ወራታት ድሪስ ወአድረሶት ለጀረ መሻክል እንዴ ትጠወረ ሐል እግል ረኪብ ለአመመ እጅትማዕ እት ዮም 18 ሰብተምበር ዲብ ዐዲ ኳለ፣ እት ዮም 19 ሰብተምበር ህዬ ዲብ እንዳ ገርጊስ ገብአ። መስኡል መክተብ መምህር ተስፋይ ስብሃቱ ተቀደመዩ ተቅሪር፣ ዐደድ ሐሊፍ ሸባህ ዐቦት ለርአ እት ህላ፣ ዐደድ አትካራም ምን ዐግሎ ተዕሊም ከም ነቅሰ አብርሃ። መስኡል ፈርዕ ተዕሊም እቅሊም ግብለት መምህር ህብትዝጊ ኪዳኔ ህዬ፣ ዕላቀት ደረሳ፣ ዋልዴን ወሙደርሲን ከምሰልሁመ እዳረት መድረሰት እግል ትተረድ እትፋቅ ጀዋኢዝ፣ ጃኢዛት ወድዑፋት ዋጅብ ጌማም እንዴ ገብአ እግሉ ለትኤተነ በርናምጅ እብ ዐውቴ እግል ልትፈዐል አሳስያይ ከምቱ ሸርሐ። ሙሽተሪከት እብ ጀሀቶም፣ ካርብ ወይ ለከርበ ከነባት ወባለ አክትበት ሐል እግል ልግበእ እግሉ፣ ከምሰልሁመ ሐረት ለአለበን መዳርስ እግል ልሸቀ እግለን ትፋነው። እብ ጀሀት ብዕደት፣ ዲብ ሙዴርየት ዐዲ ኳለ ዶር ዕላቀት ሰኔት ፍንጌ ሼቅየት ወሸቃላ፣ ዲብ ፍገሪት ሽቁል ከደማት ለረከዘ መሓደራት እት ዮም 18 ሰብተምበር ዲብ ቃዐት ዐዲ በጊዑ ተሀየባ። ምን ፈርዕ ውዛረት ዐመል ወመንገፎ እጅትማዕየት አሰይድ ረዘኔ ወልደ አምላክ፣ ፍንጌ መሻቅየት አው ፍንጌ መሽቅየት ወሸቃለ ዕላቀት ሰኔት ህሌት ምን ገብእ ሽቁል ሰኒ ከም ልሸቀ እንዴ ሐበረ፣ እሊ መጃል እሊ ዋጅብ እግል ልሸቄ ወእትፋቅ ሰኒ እግል ለሀለ አትፋቀደ። ወኪል መክተብ ዐመል ወመንገፎ እጅትማዕየት ዲብለ ሙዴርየት አሰይድ ረዘነ ፍስሃ እብ ጀሀቱ፣ ሰብ መአሰሳት ሕቁቅ ሸቃለ እግል ለሐሽሞ ወእት አካን ሽቁል ብቆት እግል ዳፍዖት አውለውየት እንዴ ሀበዉ እግል ልክደሞ እቡ አትፋቀደ። ፈሀም ሕበር ናይ ሙደርሲን እንዴ ትጠወረ ወራታት ድሪስ ወአድረሶት እግል ልተረድ ለአመመ መሕበር ጎማት፣ ድራሰት ሰኔት ደረሳይ አው ድራሰት ሰኔት ደረሳይ ፈዳብ እግል አፍረዮት እበ ትብል ስቅራት እት ዮም 19 ሰብተምበር ዲብ አስመረ ገብአ። ዲብላ ወካይል ምን ለትፈናተ መአሰሳት ሕኩመት፣ ሙደርሲን ወደረሰ ለሻረከው ዲቡ፣ ዲብ ቃዐት መድረሰት ደንበ ሰምበል ለገብአ መሕበር ጎማት፣ ሙዲርለ መድረሰት መምህር ነጋሲ ወልዱ፣ ዶር መዳርስ አሳስ ሙጅተማዕ ወወጠን ሰበት ቱ፣ ሙደርሲን ድራሰት ሰኔት እግል ደረሳ እግል ለሓልፎ እብ መስኡልየት እግል ልክደሞ አትፋቀዳ። ዲብለ መናሰበት ዓም ሓለት ተዕሊም፣ ምህነት አድረሶት ለከስስ ተውድሕ ፋይሕ፣ እብ ለትፈናተው ዐዙመት ለገብአት እግሎም ዑለማእ ተሀየባ። እምበል እሊ፣ ዲባ ሐልፋ አካዳምያይ ድራሰት ናይ ሰነት 2024 2025 ለዐለ ትሩድ ወድዒፍ ጃንብ ዲብ ልሸረሕ፣ ባቅዕ ወአደብ ደረሳ እግል አትሓያስ መዳሊት ሙደርሲን ኩሎም ጀሃት እግል ትትወቀል አትፋቃድ ቀደማ። ዲብ ደንጎባ መጅሙዐት ባቅዕ ወአደብ ደረሳ፣ ዶር ሙደርሲን ዲብ ወራታት ደሪስ ወአድረሶት ከምሰልሁመ ፍንጌ እዳረት መድረሰት ወሙደርሲን ለህሌት ዕላቀት ለረከዘ ህድግ ወደው። ዲብ ሙዴርየት ዐረዛ ከደማት ዓፍየት እት ልትጠወር ወልትወሰዕ መጽእ ከምሰል ህለ ተሐበረ። ተቅሪር እግል ሀለ ግናቱ መንሱር ዑስማን እግል ትቀድሞ። ዲብ ምዴርየት ዐረዘ፣ ዲብ ኩለን መአሰሳት ዓፍየት እብ ዓመት፣ ዲብ እስብዳልየት መጅተማዕ ህዬ ፍንቱይ እብ ለዳለ ጥዉር አላት ሕክምና፣ ከደማት ዓፍየት ዲብ ልትጠወር ወልትወሰዕ ክም መጽአ ተሐበረ። መስኡል ከደማት ዓፍየት ለምዴርየት ነርስ ዘርኦም ዘሞ እግል ኤሪና እት ለሀበየ ሐብሬ፣ መትአታታይ አላት ጥዉር ናይለ ለዐዴ ወለለኢዐዴ ሕማማት፣ ክምሰልሁመ ዐመሰ ሓለተን ወሓለት ጅናህን ለልአምረ እቡ አላት ኦልትራሳውንድ ሰበት ዳላ፣ ሕማማት እግል ልትአመር ዶር ሰኒ ክምቡ ሸርሐ። እምበል እሊ፣ መአሰሰት ዓፍየት ማይ ድማ ዲብ መርከዝ ዓፍየት ሰበት ጠወረት ወካፊ ደዋ ሰበት ጃሀዘ እሉ፣ ሸዐብ ምን ቅሩብ ለለትሐዝዩ ከደማት ዓፍየት እግል ልርከብ ክም ሰደ አብርሃ። ዓም ሓለት ዓፍየት እብ ለከስስ ህዬ ነርስ ዘርኦም፣ ሞት እማት ወአግሩዝ ዲብ ወክድ ውላደት እግል ኢልጅሬ እብ ለገብእ ህለ ጅህድ፣ ዐደድላ መራዐየት ቀደም ውላደት ለወድያ እማት 86 ምእታየት በጽሕ እት ህላ፣ ዲብ መአሰሳት ዓፍየት ለልትፈረጀ እማት ህዬ እብ ዕጹፍ ክም ዐበ አፍሀማ። ለለዐደ ሕማማት እብ ፍንቱይ ህዬ መላርየት ወእብ ክስሐ ማይ ለመጽእ ሕማም ዲብ ለትደህረት ደረጀት እግል አብጽሖት፣ ኬዋ ወራታት ነዳፈት ድዋር፣ ረሽረሾት አስማም ድድ ሐናኒት፣ ላሙስያት መትነፋዕ ለከምከመ ወራታት ክም ገብእመ ሐበረ። ዲብ ምዴርየት ዐረዛ ሐምስ ንቅጠት ዓፍየት፣ ኦሮት መርከዝ ዓፍየት፣ ሐቴ ህዬ እስብዳልየት መጅተማዕ ህላ። ሐምደኪ መንሱር ዑስማን። ዲብ ብዕድ ከበር ምን ንትዐዴ፣ ዲብ መዲነት ደቀምሐሬ ምን ሙዴርያት ሰገነይቲ ማይ ዐይኒ ወደቀምሐሬ ለትወከለው ሐረስቶት ሰብ ምህነት ሐርስ ወሙሽተሪከት ዲብ ደሐን እተይ ሐርስ ወሔዋን ለከስስ መሓደራት እት ዮም 16 ሰብተምበር ተሀየባ። እት አቅሊም ግብለት ውቁል በዐል መቅደረት ርዝቅ ብቅል አሰይድ ጴጥሮስ ሀብተሚካኤል፣ ደማነት ለባ መትነፍዖት አስማም ለሸርሕ ፋዬሕ ሐቆ ለቀደማ፣ ነብረ ምን ዘርእ አስክ እተይ እትላ ለሀለ ወራታት መትሐፋዝ ከም ለአትሐዝያ እንዴ ሐበረ፣ ሐረስቶት ፈሀም እንዴ አውሰዐው ወደሐን ነብረ እግል ምጅተማዕ እግል ለአዳሉ አትፋቀዳ። በዐል መቅደረት ዐማር ብቅል አሰይድ ዐንደ ኤርምያስ እብ ጀህቱ፣ ደሐን ነብረ ወሳፍየት ገበይ መትነፍዖት እዳረት ሐርስ እት ለቀደመዩ ተውዴሕ፣ ሐረስቶት መትነፍዖት ኪሚአያት እንዴ አዝመው ምኑ ጠቢዐት ገበይ እግል ልትነፍዖ ትፋና። ዲብለ መናሰበት ደማነት ለባ መትነፍዐት አድውየት ንዋይ ለከስስ ጽበጥ ከም ቀደመ ወኪል ኤሪና ሐበራ። መድረሰት ካልአይት ደረጀት ግንዳዕ ዲብ ወጠንያይ እምትሓን ካልአይት ደረጀት በህለት ማትሪክ ንቃጥ ሰኔ ለአምጸው 25 አንፋር፣ 35፣ 36 ወ37 ደውራት ክድመት ወጠን ጃኢዛት ሀባ። ሙዲር ለመድረሰት መምህር ዐሊ እብራሂም እተ ቀደመያ ከሊመት፣ ርክብት ለህሌት ለአትናያት ፍገሪት ፈድል ጅሁድ ደረሳ፣ ሙደርሲን ወዋልዴን ከምቱ እንዴ ሐበረ፣ ለበርናምጅ አትናያት ዲብለ ተሌ ሄራር ድሩሶም ዶር ከምሰል ቡ አፍሀማ። መስኡል መክተብ ተዕሊም ሙዴርየት ግንዳዕ መምህር ሱሌማን አሕመድ እብ ጀሀቱ፣ ለትነስአት መባደረት ፍንጌ ደረሳ መትጃገረት እግል ልግባእ ለትቀስብ ከምቱ እንዴ ሐበረ፣ ደረሳ ምን አደብ እኩይ ናይ ስናት እንዴ ጀመለው ዲብ ኩልያት መባደረት እግል ልግባእ አትፋቀዳ። ጃኢዘት ለነስአው እብ ተረቶም ለገብአ እግሎም በርናምጅ አትናያት እንዴ ሐመደው፣ ጅሁዳቶም እንዴ አተረደው ከምሰል ከድሞ አከደው። ለልታብዕ ጸናሕኩም አክባር ቅበት ዐድ ሐቆ ለመትዓደይት እብ አክባር ካርጅ እግል አቅብለኩም። ነርሕበ ብኩም እብ ድግማን። ዲብ አክባር ካርጅ ግነት ዐዲ፣ እዳረት ርኢስ ዶናልድ ትራምፕ እግል እስራኤል ዐውል 6.4 ቢልዮን ዶላር ጽዋር እግል ተአዝበ ዲበ ስታት ከም በ ሐበረ። እሊ ለትሐበረ ዴሽ እስራኤል ዲብ ቅጣዕ ቀዘ ለወድዩ ህጁም ከም አውሰዐዩ ወአተረደዩ ዲበ ልትሐበር ዲቡ ለህለ ወቅት ቱ። ለአዝበ 3.8 ቢልዮን ዶላር ለዐውለን 30 ሄሊኮፕተር፣ 1.9 ቢልዮን ዶላር ለልትዋገም ዝያድ 3000 ድሩዓት መካይን ከምሰል ከምክም ልትሐበር ህላ። እሊ ዝበ እሊ አተላላይ ናይለ ፍንጌ አሜሪካ ወእስራኤል ሰነት 2016 ለትፈረመ፣ ምን ሰነት 2009 እስክ ሰነት 2028 ለገብአ ናይ 38 ቢልዮን ዶላር ሰዳይት ዐስከርየት ተ። ምናተ እለ ምስዳር እላ ኢመስኩበት መንጠቀት ምግባይ ምፍጋር ጸሓይ ላኬልም ከምቱ ናይ ቅሩብ መተቅብለት ለሐብሮ ህለው። እዳረት ርኢስ ዶናልድ ትራምፕ እትለ ሰነት እላ ሐድ 12 ቢልዮን ዶላር ለዐውለ ዝበ ጽዋር እግል እስራኤል እስብተት ከምሰል ህሌትመ ሕቡር ህላ። እስራኤል ዲብ ወርሕ ኦክቶበር ናይ ሰነት 2023 ዲብ ቅጣዕ ቀዘ ሐርብ እግል ቲዴ ምን ለአነብት ወሐር አሜሪካ ዝያድ 22 ቢልዮን ዶላር ሰዳይት ዐስከርየት ከምሰል ወዴት እግለ ተቃሪር ለሐብሮ። ሕኩመት ሩስያ ጣኢራት ሐርብ ደውለታ ክሎሊት ጀው ኢስቶንያ እንዴ ኬደያ ለቀደመተ ሸክወት ረፍደቱ። ሕኩመት ኢስቶንያ ዮም 19 ሰብተምበር ሰለስ ጣኢራት ሩስያ እግል ሐድ 12 ደቂቀት ክሎሊት ጀዋ ደውለታ ከም ኬደያ ሸክወታ እንዴ ቀደመት ሰፊር ኢስቶንያ ዲብ ደውለታ እንዴ ትላኬቱ መቃወመት ከምሰል ሸርሐት እግሉ ልትሐበር ህላ። ምናታ ውዛረት ድፋዕ ሩስያ እተ አፍገረቱ ሸርሕ ለሰለስ ጣኢራት ሐርብ ናይ ደውለታ ምልክየት እስቶንያ ላታ ጀዚረት ምን ዝያድ 3 ኪሎ ሜትር ራይም ለሀላ ዲብ እድንያይ በሐር ንዛም ሐረከት ከምሰል ወደያ ሐበረያ። ለናይ ጀው ሐረከት እብ አሳስ እድንያይ ቃኑን ክሎሊ ጀው ከም ገብአ ለውዛረት ብተውሳክ ሐበረት። እምበል እሊ፣ እስቶንያ ለቀድየት እበ ከስስ ድወል አዕዳእ ሕልፍ እግል ህድግ እግል ሊደያ ሊከ ቀደመት። እት ዮም 9 ሰብተምበርመ ፖላንድ ምን ለውሕድ 19 ሰዋጌን ለአለበን ጣኢራት ሩስያ ዲብ ክሎሊታ ከምሰል አተያ ሸክወታ ዲብ ቀድም ጻንሐታ። ሕኩመት ሩስያ እሊ መደጋጋም ጀረ ለሀለ ሸክዋት አተላላይ ናይለ ድወል ምውዳቅ ጸሓይ ዲብለ ደውለት ለወደያሁ ልሙዝ ዘማቴ ወአትአካይ ከምቱ እንዴ ሸርሐት እብ ትሉሉይ ዲብ ትረፍዱ ጻንሐት ህሌት። ናይ ደንጎበ ኸበር። ወዚር ትጃረት ቅብለት አፍሪቃ ፓርክስ ታውን ወወኪል ትጃረት አሜሪካ ጂምሰን ግራርን እት ዮም 19 ሰብተምበር ዲብ መዲነት ዋሽንግቶን ህድግ ትጃረት ወደው። ለውዛረት ትጃረት አፍሪቃ ተአፍገረቱ ሸሬሕ እሊ ፍንገ ውቁላም ሰብ መዝ ትጃረት ክልኤ ለደውለት ፍንገ ሰኔት አው ፍገሪት ሰኔት ከም ዐለት እግሉ ወቤናይ ከም ዐለ ሐበረት። እምበል እሊ ክልኢቶም ለጀሃት ዲብለ መጽእ እትለ ገብእ ህድግ አውለውየት ለልትሀየቦም ቅደይ ዲቡ እግል ልትሓበሮ መምረሕ ከምሰል ህላ ለውዛረት እብ ተውሳክ አፍሀመት። ዲብላ እጅትማዕ ወዚር ትጃረት ቅብለት አፍሪካ ደውለቱ ምስል አሜሪካ ዲብ ትጃረት ወክስአት ረአስማል ትወድዩ መዓወነት እግል ተአውስዑ ለባታ መትሰባል እብ ድግማን አከዳ። ርኢስ አሜሪካ ዶናልድ ትራምፕ እታ ሐልፈ ወርሕ ጁላይ ዲብ እተይ ፍርያት ቅብለት አፍሪቃ ናይ 30 ምእታይት ወሱግ ጀማርክ ሐቆ ለቀረራ፣ ፍንገ ክልኢተን ለደውለት መትሐዋራር ትጃረት ከምሰል ጀረ ልትአመር ቱ። እሰነት 2024 ብዝሒ መባደለት ትጃረት አሜሪካ ወቅብለት አፍሪቃ ዝያድ 15 ቢልዮን ዶላር ከምሰል በጽሐ ተቃሪር ለሐብሮ። አርእስ አክባር እንዴ ደገምና እግል ንሳረሕ ምንኩም። ዲብ ዐዱ ካለ ወእንዳ ገርጊስ ወራታት ደሪስ ወአድረሶት እግል ልተረድ ተሀደጋ። ፈሀም ሕበር ሙደርሲን እግል ልጠወር ለአመመ መሕበር ጎማት ዲብ አስመረ ገብአ። ዲብ ሙዴርየት ዐረዘ ከደማት ዓፍየት እት ልትጠወር ከምሰል መጽአ ተሐበረ። ምን አክባር ካርጅ፣ እዳረት ርኢስ ዶናልድ ትራምፕ እግል እስራኤል ጽዋር እግል ተአዝበ ዲባ ስታት ከም ቡ ተሐበረ። ሕኩመት ሩስያ ምን እስቶንያ ለትቀደመት እተ ሸክወት ረፍደታ። ወግብለት አፍሪቀ ወአሜሪካ ዲብ መዲነት ዋሽንግቶን ህድግ ትጃረት ወደያ። እግለ መታብዐትኩም ዲብ ሐምድ እግል ዮም ምስል አዳሌናሁ አክባር ቀበት ዐድ ወካርጅ ዲብ እለ ታምም ለብጀህቸ እግል እሳረሕ ምንኩም ቱ። ምሴት ኬር ወበርከት ምስል ለተሌ በርናምጅ።